ནང་པའི་ཆོས་སྐུལ་ཚོགས་པའི་བཞུགས་པ་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ། བཀའ་བཀྲ་ཤིས་དབང་རྒྱལ་ཚོགས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུ་རྒྱུ། ཐོ་རེ་ཟླ་བ་5པའི་ཚེས་པ་3 གཟའ་སྤེན་པ། སྤྱི་ཟླ་ཇུན་ནི་ཏ་རིག་28། ས་ཊར་ཌེ། ཐོ་རེ་སྐར་མ་རྒྱལ་འདུག་ཇུ། འཕྲོད་པོ་ས་མེ་འཕྲད་འདུག། ས་མེ་འཕྲད་པ་སྲེག་པའི་སྦྱོར་སྲེག་པའི་སྦྱོར་བ་སྡུག་བསྔལ་སྐྱེད་ཟེར། ཐོ་རེ་འཕྲོད་རྒྱལ་ལ་མེད་ད་ནོག་ཇུ། ཡང་ཐོ་རེ་རྟེན་འབྲེལ་སྐྱེ་བ་ཉི་མ་ས་དྲུག་ཉིན་སྤར་ཟིན་ཉིན་སྨེ་གསུམ་ཐིང་འདུག། ཐོ་རེ་ས་བདག་གཟིམ་ཕུང་ཚ་ནི་དུས་ལ་འདུག་ཇུ། ཐོ་རེ་གསུམ་གསུམ་བུ་ཡི་ནམ་སྒོ་ཡིན་ནོག། བུ་ཆུང་གོ་མ་ལ་དོ་ཁྱེར་ཆ་ཟིན་ན་འཛེམ་དགོས་ཤ་ཟིན་ནོག་ཇུ། ཡང་ཐོ་རེ་མེ་ལྷ་ཡོད་དེ་ནོག། ཀླུ་ཐེབས་མེད་ད་ནོག་ཇུ། ཐོ་རེ་ན་ཕ་ལ་དེ་ནས་ཁྲིག་ཁྱིམ་སླེབས་པ་སང་དེ་ནས་བུམ་སྟོང་ཟླ་གཅིག་གི་ཕིའ་བུམ་སྟོང་ནུབ་པ་ལུས་ཤ་ཟིན་ནོག། ནུབ་ཕྱོགས་ལ། སྔ་ཏོག་ཆུ་ཚོད་6ནས་7ནི་བར་ལ་བདུད་རྩི་ཐུན་མཚམས་ཁེལ་འདུག་ཇུ། ཡང་ངེད་ཅག་སོ་སོའི་དར་ལྕོག་སྤར་མཁན་ཡོད་ན། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུས་སན། ཅིབ་ས་ལང་རང་ཡུལ་ལུས་སིས་པ་ཧོན་པོ་ནམ་ནོ་སྟུན་ན་མཛད། ཚང་མ་ལ་ཇུ་ལེ།